ຊວນລາວໄປບໍ່? ໄປລາວກໍອັນນັ້ນໂອ້ຍ ໄປລາວກໍໄປຫາເງິນໃຫ້ເຂົາໃຊ້ຄືເກົ່າຫັ້ນລະ. ລາວຫາໄດ້ມື້ລະຫຼາຍເດ້ ເຫັນວ່າລາວລ້ວນຊັ້ນແຂກລາວຫຼາຍເດ້ໂອ້ຍ. ແມງວັນບໍ່ອຳນວຍເລີຍນະເອີຍ. ຖ່າຍນຳຕົວະ ແມງວັນນຳ. ຂອງແທ້ ຂອງແທ້ຕ້ອງມີແມງວັນຫວາ? ເອີ ເຂົາບອກວ່າສົມເດັດກາລະສິນນະ ມີເຫັດປອມນະ ເທີເອົາຂີ້ຫີນມາປັ້ນເຫັດເຜາະ. ວ້າຍ ຈະມີດຟັນຄໍແທ້ລະ. ບີອອກ ບີອອກ ມີແຕ່ຂີ້ດິນເນາະ ແຕ່ລະໜ່ວຍນະ ຊິໄດ້ຫວັງຮອດເຄິ່ງບໍ່? ເຫັດປອມມັນ ເຫັດປອມ. ອຸ້ຍ ເຈ້ ມາສ້າງວ່າ. ເຂົາ ອັນຈີນເຂົາເຮັດເຫັດເຜາະປອມສົ່ງມາເຂົ້າປະເທດລາວ. ໃຄຢູ່ ມັນຍັງແຂງ ອັນນີ້ຕິບີອອກເປັນຂີ້ດິນເລີຍເນາະ. ຂອງປະເທດລາວນະ ບໍ່ຕ້ອງກິນ. ຊິກັບໄປຕົບແຕ່ຫູມັນອອກ. ເຈ້ ຄັນເປັນອອຍກັບໄປຕົບແຕ່ຫູມັນເຈ້. ເອົາ ກູແຊຢູ່ແລ້ວ ດຽວເບິ່ງ ກູແຊໃຫ້ເບິ່ງ. ຫາແດກດາກເອີຍ. ເກັ່ງພ້ອມ ສະບາຍ. ບໍ່ຄ່ອຍຟິນປານໃດ. ນີ້ເດີອອຍ. ໄປທາງໃດເນາະ ຈັ່ງຊິແຈ້ງເນາະ ຊິພາພີ່ນ້ອງມາເບິ່ງເຫັດເຜາະ ຊື້ມາແຕ່ຕະຫຼາດເດີຄັບ. ດຽວໆ ຜົມຖ່າຍເຫັດເຜາະໃຫ້ເບິ່ງ. ອັນນີ້ແມ່ນຂີ້ດິນເດີຄັບ ນີ້ເດີ ເປັນເຫັດເຜາະເດີ ຊື້ມາແຕ່ຕະຫຼາດ. ເຈົ້າກໍເປັນຊົ່ວເປັນຊື່ແລ້ວມັນໜັກກ່ອນນະ. ຄືໄດ້ໜ້ອຍແທ້ແລ້ວ ໃຫ້ພີ່ນ້ອງເບິ່ງກັນ ໄປລ້າງເບິ່ງ ບີອອກ ມັນກໍຄຸຍອອກງາມໆເນາະ. ໄດ້ຂີ້ດິນລ້ວນໆຄັບ ຂີ້ດິນລ້ວນໆເດ້ຄັບ. ໃສ່ມາກັບເຫັດເຜາະຄັບ. ມັນເສຍເສັ້ນ. ຊື້ເດີ ເຫັດເຜາະບ້ານເຮົາຊື້ມາແຕ່ຕະຫຼາດສົມເດັດ. ໄລສົດເລີຍບໍ່ນີ້? ໄລສົດຄັບ ເພາະວ່າ ແຕ່ກີ້ມັນຊິເປັນຄົນເທິງນີ້ ເກັ່ງງຽບຢູ່.